ଦିଦି ଗୋ। ହଁ? ଇ 2024ରେ ଗୁଟେ ଆମର ଯେନ୍ କେସେଟ ଆଉଛେ, ହଁ। ସେଥିରେ ମାତ୍ର ପଦେ ନ ଗାଏମି। ହଁ, ହଁ। ଗଣେଶ ପୂଜା ଉପଲକ୍ଷେ ଶୁନବ। ସତେ? ହଁ, ହଁ। ସେଥିରେ ପଦେ ନ ଗୀତ ଗାଏମି। ହଁ। କାର ଘର ଭୁଆସେନ ଗୋ ହେଟା, କାର ଘର ଭୁଆସେନ। ମା, କାର ଘର? ଆଗୋ କାର ଘର ଭୁଆସେନ ଗୋ ହେଟା, ଆର୍ କାର ଘର ଭୁଆସେନ। ଆଗୋ ଦୂତୀ, ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟକେ ନେଇ ଯାଇଥିଲା ପାଏନ୍। ନାଇଁ କିନି ସଖା? ସତ୍ କଥା, ସତ୍ କଥା ବାପା। ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟକେ ନେଇ ଯାଇଥିଲା ପାଏନ୍। କାର ଘର ଭୁଆସେନ ଗୋ ହେଟା, କାର ଘର ଭୁଆସେନ। ମା, କାର ଘର ହେଇଥିବ? ଆର୍ ଗୁଟେ। ଆଗୋ ନିଜ ପୁରେ ଥାଇ ଜାଳିଲେ ଦୂତୀ, ଆର୍ ବାହାରିଲେ ଛାଡ଼ି ଗୃହ ପିରତି, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଏ ମା, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଉ ସର୍ବେ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବ୍ୟବହାର। ଏମନ୍ତ ସମୟା ଦୂତିକା ବିଜୟା ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। ମାମୁଁ ଗୋ! ଇ ମା, ଇଟା ସେ ପିଲା। ହାଡା ହାଡା ବାବୁ, ମୋ ନାଁ ହେ କୁକୁରା ଡାବୁ। କାଣା ଡାବୁ? କୁକୁରା। ହେନ୍ତା ହେଲେ ମୋର୍ ପାସ୍କେ ନି ଆଇବୁ। ଏ ବୋଲା ମାତି ମୋର୍ ପାଖେ, ତୋତେ ବୋଲା କେନ୍ ଫସଲ ଖାଇବି ଦେମି ଯେ, ତୁଇ ଗଲା ନେ ସୋର୍ ଭାଉ। ମୁଇଁ ଇଥର ଡେଲି ସମାର କରୁଛେଁ। କେଭେ? ଇଥର। ତେ ଦିନୁଲି କାନ ଦେ କରୁଛୁ? ହଁ। ତୁଇ ରାତିରେ ଗଲା? ହେନ୍ତା କେଁ? ହଁ। ବେଲେ ଇ ବାବୁ ଡାକୁଥିଲେ? ହଁ, ହଁ। ସତେ ଇ ବାବୁ ଡାକୁଥିଲେ? ବାବୁ ଡାକୁଥିଲେ। କେନ୍ତା ସେ ହରଷ ନନ୍ଦ କୁମର ବଏଲା ତ ବଏଲା। ହଁ, ହଁ, ହଁ। ଆର୍ ଦାନ୍ତ ମୁର୍ଚା ବି ଦୁଇ ଚାର୍ କାଣା ଯେ ଡୁକ୍, ଡୁକ୍, ଡୁକ୍ ଦେଖୁଛେ। ଆରେ କେନ୍ କେନ୍ ଦେଖା କରୁଛେ ନେ ସୁର୍ ପାବାର୍ କେ? ମା, କେନ୍ କେ? ଆରେ ବାବୁ, ଜିନିଷ୍ କେ ଦେଖୁଛେ। ମା, କାଁ ଜିନିଷ୍? କୁଚ କେ, କୁଚ କେ। ମାଇନେ? ହଁ। ହଏ, ଏଇ କୁଚ ନ କାଣା ଅଛେ ଯେ ଦେଖବା? ଏ ବୁଆ, କେନ୍ତା କରି କୁଚ ମାରିଛେ ବୋଲି ନିଘା କରୁଛେ ବାବୁ ଏଟା। ଯେନ୍ତା ପିନ୍ଧି ଜାନନି ସେନ୍ତା ହେଇଛେ ନା ଗୋ। ପିନ୍ଧ, ସେଫ୍ଟି ପିନ୍ ଯେନ୍ ମାରିଛେ ନାଇଁ କାଁ? ହେଁ? ହଏ କି ବା ପଧନ କଲା କେନୁ? ହେ କି ଦିଦି ସୟାନୀ। ନା କେ ତୁମେ ଡାକୁଥିଲ? ହଁ, ମୁଇଁ ଡାକି ଦଉଥିନି ଗୋ। ଇଏ ମା, ଏତ୍କି ନି ସାରଥି? ଆଗେ ଯେତେବେଲେ ମୋର୍ କାମ ପଡ଼ବା, ହେତେବେଲେ କେ କେନ ଡାକି ଦେମି। ଯେତେବେଲେ କାମ ପଡ଼ବା, ସେତେବେଲେ ଡାକବ? ହଁ, ହଁ। ମା, ଏତ୍କି ବେଲେ ତୁମର କାମ ପଡ଼ଲା? ଏତ୍କି ବେଲେ ମୋର୍ କାମଟେ ପଡ଼ିଛେ ସଜନୀ, କାଣା ଦେଖବ କହ ତ? ସତେ ଗୋ। ତୁଇ ତ ବଡ଼ା ଥରେ ଚମକୁଛୁ ପିଲା ଆଜି। ବାବୁ ଗୋ, ଏ ମୋର ଭାବର ଭୋଲା ଚକା ଡୋଲା ଗୋ, ନନ୍ଦର ବୋଲା। ହେ ମତେ କାଏଁ ହେଲା ଯେ ଡାକିଦେଲ ଗୋ ରାତିର ବେଲା? ପହ୍ଲା ରୁଏ କମା। ପହ୍ଲା, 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 ହେଟା ରୁଏ କର, ମୁଇଁ ନାଇଁ କହୁଥିଲି ପହ୍ଲା ରୁଇବାର ଲାଗି ଜାନ। ହେତି ଲାଗି? ହଁ। ଇ ରାତିର ବେଲା ପହ୍ଲା ରୁଇ ସତ୍ କେଁ ରୋଇ କ୍ୟା? ଏ ବୁଆ, ଆଜିକାଲି ପଲେଇ ଯାଉନ, ରାତିରେ ଯିବ ବୋଇଲେ ନାଇଁ କାଁ? ହଁ। ଇଟା କହୁଥିଲେ ସକାଲୁ ଯିବ। ହଏ। ଆର୍ ଦିନ ସକାଲୁ ପଲେଇ ଗଲ। ନାଇଁ ଗୋ, ଆମେ ନାଇଁ ଯାଇପାରୁ, ସତାଟା ଆନିଛୁଁ। ହେନ୍ତା ବୋଲସନ୍। ହଁ। ହେନ୍ତା ନେ, ମାମୁଁ ଗୋ, ହେ ମୋର୍ ଭାବର ଭୋଲା ଚକା ଡୋଲା ଗୋ, ନନ୍ଦର ବୋଲା। ମତେ କାଏଁ ହେଲା ଯେ ଡାକିଦେଲ ଗୋ ରାତିର ବେଲା? ହେ ମୋର୍ ଭାବର ଭୋଲା ଚକା ଡୋଲା ଗୋ, ନନ୍ଦର ବୋଲା। ହେ ମତେ କାଏଁ ହେଲା ଯେ ଡାକିଦେଲ ଗୋ ରାତିର ବେଲା? ଆର୍ କାଏଁ ହେଲା ଯେ ଡାକିଦେଲ, କାଏଁ ହେଲା ମା ଡାକିଦେଲ, କାଏଁ ହେଲା ଗୋ ଡାକିଦେଲ? ଏ ମତେ କହିଦିଅ ଖୁଲା ଖୁଲା, ମତେ କହିଦିଅ ଖୁଲା ଖୁଲା। ଏ ମୋର ଭାବର ଭୋଲା ଚକା ଡୋଲା ଗୋ ନନ୍ଦର ବୋଲା। ମତେ କାଏଁ ହେଲା ଯେ ଡାକି ରାତିର ବେଲା। ହା ହା ଦମନ ଗହିରା। ଏ ହେ, ହା ହା ଦମନ ଗହିରା ଛମଲା ଗଛ ଆମ୍ ତ। କୃଷ୍ଣ ପିଲାକେ ଭଲ ପାଇଥିଲା ହାୟ ଗୋ ଦୂତୀ। ଏ ଦୂତୀ, ଉତ୍ତମ ଜିନିଷ ଖାଏ ତ। ଏ ହେ, ଉତ୍ତମ ଜିନିଷ ମା ବଡ଼ ବଡ଼ ଆଉ କେତେ ଦିନ ରହବ? କୁନା ପିଲାକେ ଭଲ ପାଇଥିଲା ହାୟ ଗୋ ଦୂତୀ। ଏ ଦୂତୀ, ତମର ଦୁହି ଲୋକର ଯୁଗେ ଯୁଗେ କଥା ରହବାର ଏନ୍ତା ଡାକୁଥିଲେ ଖସ୍ ଖସ୍ ହେବ। ବାବୁ ଗୋ, ଆଗୋ କାଇଁ ପାଇଁ ଦେଲ ଡାକି ଗୋ, ସୁନା ଖୁଲି କହୁଛ କାଁକି, ଆଗୋ ରଜା ଖୁଲି କହୁଛ କାଁକି? କାଇଁ ପାଇଁ ଦେଲ ଡାକି ଗୋ, ସୁନା ଖୁଲି କହୁଛ କାଁକି, ଆଗୋ ବାବୁ ଖୁଲି କହୁଛ କାଁକି? ମୋର ଛୁଆ ପିଲା ଗୋ ବାବୁ କାନ୍ଦୁଥିବେ ଶ୍ରୀପତି, ଆଗୋ ରଜା କାନ୍ଦୁଥିବେ ଶ୍ରୀପତି। ଆ କାଁ ହେଲା ଯେ ଡାକିଦେଲ, କାଁଥି ଲାଗି ଡାକିଦେଲ, କାଇଁ ହେଲା ମା ଡାକିଦେଲ? ବାବୁ ଗୋ, ଏ କୁନା ବୋଲେ କିଏ କାଣା କଲା? ହେ ଗୋ କୁନା ବୋଲେ କିଏ କାଣା କଲା? ହେ ମୋର୍ ଭାବର୍ ଭୁଲା ଚକା ଡୋଲା ଗୋ ନନ୍ଦର ବୋଲା। ହେ ମତେ କାଏଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ଇମା ଦୂତିକା ବୋଇଲେ ନନ୍ଦ ତନୁୟ, କି କାଜେ ସୁମରିଲ ମତେ ଆୟ। ଆଗୋ ଶ୍ରୀକୃଷ୍ଣ ବନନ୍ତି ଜାଣୁ ନାହିଁ କି? ରଙ୍ଗେ ରଙ୍ଗେ ଅବତାର ଯହିକି ଯେ ଗୋପାଳୁଣୀ ତୁରେ ମୁଇଁ। କରି ନୟନ ସଜ ବେଶ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲା ନାହିଁ ଗୋ ଦୂତିକା। ହେ କି ସଜନୀ। ହଏ କି ବାପ ଧନ କଲା କେନୁ? ଆଜି ବି ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ଗୋ। କେନ ଭାସି ଯିବାର ଉପରେ ଅଛ? ମଝା ନଦୀରେ। ମଝା ନଦୀରେ? ହଁ, ହଁ। ମା ମା କାଣା ଜାନବୁ? ସବୁଦିନେ ବାବୁ ତରେ ତରେ ଉହଲୁଥିଲା। ଆଇ ବଲବା କେ? ମଝା ନଦୀରେ ହାଟା ପଡି ଯାଇଛେ। ସେ କୁଆଡ଼େ ଖଣେ ଢସକି ଗଲା, ଏ ମଝା ନଦୀକେ ପଲେଇ ଗନି ଘାଏ କେ। କିଏ ଯା ବଏଲା? କିଏ ଯା ବଏଲା? ନାଇଁ, ନାଇଁ, ପାହା ପଡୁନ ପଡୁନ ପଡିଗଲା, କାଁ କରମି ନାଇଁ କେନି। ବଏଲେ ସେ ମଝା ନଦୀରେ ଭାସି ଯାଉଛ? ହଁ, ସଜନୀ। ବଏଲେ କାଁ କରବା ଲାଗି ଡାକିଛ? ତୁମେ ଉଦ୍ଧାର କରବାର ଲାଗି ଗୋ। ମୁଇଁ ଉଦ୍ଧାର କରମି? ଆରେ ତୁମେ ନାଇଁ ଉଦ୍ଧାର କଲେ, ଉଦ୍ଧାର କରବାର ଲାଗି ଆର୍ କେହି ନାଇଁ ନ ମୋର୍। କିହେ ନାଇଁ ନ? ହଁ, ହଁ। ଯେ ଗୁଟେ କଥା ଗୋ ବାବୁ। କାଣା ଗୋ? ହେତ୍କି ମଝା ନଦୀରେ ମୁଇଁ କେନ୍ତା କରି ରକ୍ଷା କରି ପାରମି? ମୋର୍ ପନତ୍ କାନି ଟିକେ ଲମେଇ ଦେମି, ଆଇ ପାରବ? ତମରଟା ଟିକେ ଲମ୍ବାଟା କିନି। ହେ ପନତ୍ କାନି ଲମେଇ ଦେଲେ ବି ଧରିକିରି ପହଁରି ଆମନି କିନି। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ସପନ ଦେଖିଛ? ହଁ। ମା କେନ୍ତା ଗୋ? ତମର ଦୂତୀକେ ଇଟା ଦେଲେ କେନ୍ତା ହେତା ହୋ? ହଁ। ତାକର ଛୁଆକେ ଦେବ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ସତେ? ରାନୀ ରେ, ଆଜି ଭେଟିଛେଁ ସପନ। ଆଗୋ ସପନର ସୁରେ ହେ ଯମୁନା କୂଲେ ଜନେ ଚୁରେଇ ନେଲା ମୋର ମନ। ସପନର ସୁରେ ହେ ଯମୁନା କୁଲା ଗୋ, ଜନେ ଚୁରେଇ ନେଲା ମୋର୍ ମନ। ଆଚ୍ଛା, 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 ଆଚ୍ଛା। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ମା, କିଏ ଚୁରେଇ ନେଲା, କିଏ ଚୁରେଇ ନେଲା? କେନ୍ ଭାଇ, କେନ୍ ଗଜା, କେନ୍ ରାଣୀ? ହେଇ! ବଲମି। ଓ ହେ ଗାଁ ଲେ ଫିଟି ଭାଇ ପଲାବାର ବାଟ ନାଇଁ ପାଉ। ଏ ସୁର ବାହାର କେ। ତମେ ମା, କାଁ ସେ? ମା, ଚୁରେଇ ନେଲା ବଏଲା କେ କେନ୍, କିଏ ଚୁରେଇ ନେଲା ବଏଲେ କେ ମୁଇଁ ସବମି ବଲୁଛେଁ। ସଜନୀ, କାଣା ଚୁରାଲା ଦ୍ରବ୍ୟ ଯେ କାଁ କିଏ ଚୁରେଇ ନେବା କାଁ? ହାଁ? ମୋର୍ ମନକେ ଯେ ଚୁରେଇ ନେଇଛେ ସେ କଥା କହୁଛେଁ ମୁଇଁ। ମନକେ ଚୁରେଇଛ? ହଁ ଗୋ ଧନ। ବଏଲେ ଏଇଟା ସପନର କଥା। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଆଗୋ ସପନର ସୁରେ ହେ ଯମୁନା କୁଲା ଗୋ, ଜନେ ଚୁରେଇ ନେଲା ମୋର୍ ମନ। ସପନର ସୁରେ ହେ ଯମୁନା କୁଲା ଗୋ, ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ସଜନୀ, ଆଜି ଭେଟିଛେ ସପନ। ଏଡ଼େ ମୋର୍ ଇମୋସନାଲ କଥା ପଡ଼ଲା ବେଲେ କେ କେନ୍ତା କି ବିନ୍ ସ୍ଲାଙ୍ଗ ପଲେଇ ଆସୁବ। ମୋଟା ଟିକେ ହେନ୍ତା ହେଇଯାସି ଗା। ଦୂତୀ ଗୋ, କାଣା ହେଲା ଜାନଛ? କାଏଁ? ଆଗୋ ସପନର ରାନୀ ମୋର ସପନେ ଆଲା, ଦୂତୀ ବସଲା ମୋର୍ ମଝାର କୁଲେ। ବାଇଜେ ଚୌକିଟେ କରୁଥିବା। ତମେ ମୋର୍ କୁଲେ ଆସିକିରି ବସ ବଏନି କାଁ? ସେ ସପନର ରାନୀ ମୋର୍ ସପନେ ଆସିକିରି ମୋର୍ କୁଲେ ବଏଲେ ବଏନି। ହେନ୍ତା ବଏଲ? ହଁ, ହଁ। ଦୂତୀ ଗୋ, ଆସ ଖାଏ ବସ ମୋର୍ କୁଲେ ବଏଲ। ହେତୁର ଗୁଣ ଦୂତୀକେ ମୁଇଁ ଦର ବୁଢ଼ୀ ବଲସି। ତମେ ତ କୁଲେ ବସ ବୋଲୁଛ, ନାଇଁ ବସବା ହେଲେ ସତ୍। ନା ଗୋ, ହେନ୍ତା ବଏଲେ କି ନି? ହଁ। ଆରେ ମୋର୍ ରାନୀ କୁଲେ ବଏଲେ ମୁଇଁ ସପନେ ଯାହାକେ ଦେଖିନି ବଏନି। ଓହୋ, ହେନ୍ତା। ଆଗୋ ସପନର ରାନୀ ମୋର୍ ସପନେ ଆଲା, ଦୂତୀ ବସଲା ମୋର୍ ମଝାର କୁଲେ। କୁଲେ ବସି କରି ଲାଡ଼କେ ଲକେଲା, ଚୁମା ଯୁଡ଼େ ଦେଲା ଗାଲେ। ଓହୋ! ବୁଆ ଚୁମା ବାଲା ଦେଇ ଦେଇଛେ। କାଁ କରବ ସଖା, ହେତୁର ଲାଗି ତମେ କଲା ହେଇଯାଇଛେ। ଇ ବାଲେ ଯେ ଧୁଲା ହେଇଯାଇଛେ। କାଁ ହେଲା ଯେ ଗୋ? ଆରେ କି ତୁଡ଼େ ଦେଇଛେ? ନା ରେ ପୁଅ, ହେଟା କାଁ ଟଣ୍ହେଇ ଯେ ମତେ କଲା ଆର୍ ଧୁଲା କରି ଚୁହିଲା କେଁ? ଇଟା ସପନର କଥା ବୋ, ସତେ କାଁ ବୁଲଛ କେଁ? ମୁଇଁ ହେନ୍ତା ବୁଝୁଥିଲି। ଇଟା ସପନେ ଗୋ ରାନୀ। ଓ, ସପନ କଥା। ସପନ ହେନ୍ତା ହେଇଛେ, ଜାନଛ କି? ହେନ୍ତା କେଁ? ହେତ୍କି ବେଲେ ମୋର୍ ଆଖି ଲହ ନି ବାହାରବାର। କେନ୍ତା ହଉଛେ? ଖାଲି ଇଟା ବାହାରୁଛେ। କାଣା ବାହାରୁଛେ? ଟିକେ। ଦୂତୀ ଗୋ। ଆଖି ଲହ। ଆଖିରୁ ଲୁହ ଟିକେ ଗଲା ନି ବାହାରବାର ପିଲା। କେନ୍ତା କାନ୍ଦୁଛେ ଯେ। ଖାଲି ନାକୁ ବାହାରୁ। ଦୂତୀ ଗୋ, ଆଗୋ ସପନ ସୁନ୍ଦରୀ ମୋର ସପନ ଆଲା, ବସଲା ମୋର ମଝାର କୁଲେ। କୁଲେ ବସି କରି ଲାଡ଼କେ ଲୋହେଲା, ଚୁମା ଯୁଡ଼େ ଦେଲା ଗାଲେ। ଆର୍ ଗୁଟେ କଥା, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ। କେନ୍ତା? ମୋର ଏନ୍ତା ଦେଖେ। ମୋର ଏନ୍ତା ଶାଢ଼ୀ? ତମର ଏନ୍ତା ଶାଢ଼ୀ ବୋଲୁଛ? ଦେଖବ। ଛୋଟା ତ ବୁଆ। ଇଟା ଫେରି ମାଲା ମାନେ ବୁଲେଇ ଆନସନ୍ ଏନ୍ତା ଶାଢ଼ୀ ଗୁଟେ। 50 ଟଙ୍କିଆଟା ପିନ୍ଧିଛେ। ତୁମର ଏନ୍ତା ଗୁଟେ ଶାଢ଼ୀରେ ପିନ୍ଧିଲା ବେଲେ। କହୁଛେଁ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିଘା ଯାଉଥା ରଚି। ଦେଖିଦେଲା ବେଲେ ହୁଏ ଗୋ ଦୂତୀ, ଆମର ଜୀବନ ହେଉଥା କସି। ଦେଖ ତ ପିଲାର କଥା। ସତେ ହେତା ବେଲେ ହେନ୍ତା ଲାଗୁଛେ। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥେଁ ଯେ ସଜନୀ। ହଁ। ଦେଖୁଥିଲେ ଦେଖୁଥା ମେ ତାର୍ ଲାଗେ। ମାକୁ। ନି ଦେଖଲା ଲୋକର ଆଁଖ୍ ଫୁଟି ଯିବା। ଫୁଟି ଯିବା। ଆର୍ ଦେଖଲା ଲୋକର ଯେ ସବୁବେଲେ ଆଁଖ୍ ଜୁଏ ମେ ତାନ୍ ଜଲବା। ମା, ସତ୍ କଥା କେଁ ଗୋ? ହଁ ଗୋ ସଜନୀ। ଆହା। ସଜନୀ ଗୋ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିଘା ଜଗୁଥା ରଚି। ଦେଖିଦେଲା ବେଲୁ, ଏ ଗୋ ଦୂତୀ, ଆମର ଜୀବନ ହେଉଥା କସି। ବିପିନ ବଲୁଛେ ନାଇଁ ପାରେ ତାକେ, ଆର୍ ବିପିନ ବଲୁଛେ ନାଇଁ ପାରେ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ପଇସା କିଛି କଥା ନାଇଁ କହି ହଉଛେ। ସବୁବେଳେ ପିଲେଇ ଲେଖାନ୍ ଠେକି ହେସି। ଯଦି ବି ନି ଆନିଦେବ, ହଁ। ଆଜି ଇନେ କାନ୍ଦୁଥିମି ନ। କାନ୍ଦୁଥିବ ନା? ହଁ, ହଁ। ସତେ କାନ୍ଦୁଥିବ ନା? ସୁନା ଆଜ୍ଞାକେ ମୁଇଁ କହେମି ଆର୍ 3 ଦିନ ତକ୍ ଇନେ ବସିଥିମି ନ। କାହାକେ କହେବ? ଦୂତୀ ଗୋ, ଆଗ ବିପିନ ବାଲୁଛା ନାଇଁ ପାଲା ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆର୍ ଦୂତୀ ଗୋ, ଆଜି ଭେଟିଛେ ସପନ, ରାନୀ ରେ, ଆଜି ଭେଟିଛେ ସପନ। ହେ କି ସେ? ହଏ କି ବାପ ଧନ କଲା କେନୁ? 2000, ଦୂତୀ ଗୋ। ହଁ? ଇ 2024ରେ ଗୁଟେ ଆମର ଯେନ୍ କେସେଟ୍ ଆଉଛେ, ହଁ। ସେଥିରେ ମାତ୍ର ପଦେ ନ ଗାଏମି। ହଁ, ହଁ। ଗଣେଶ ପୂଜା ଉପଲକ୍ଷେ ଶୁନବ। ସତେ? ହଁ, ହଁ। ସେଥିରେ ପଦେ ନ ଗୀତ ଗାଏମି। ହଁ। କାର ଘର ଭୁଆସେନ ଗୋ ହେଟା, କାର ଘର ଭୁଆସେନ। ମା, କାର ଘର? ଆଗୋ କାର ଘର ଭୁଆସେନ ଗୋ ହେଟା, ଆର୍ କାର ଘର ଭୁଆସେନ। ଆଗୋ ଦୂତୀ, ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟକେ ନେଇ ଯାଇଥିଲା ପାଏନ୍। ନାଇଁ କି ନି ସଖା? ସତ୍ କଥା, ସତ୍ କଥା। ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟକେ ନେଇ ଯାଇଥିଲା ପାଏନ୍। କାର ଘର ଭୁଆସେନ ଗୋ ହେଟା, କାର ଘର ଭୁଆସେନ। ମା, କାର ଘର ହେ? ଆର୍ ଗୁଟେ କଥା। ଆଗୋ ଗୁଡ଼େ ପିନ୍ଧିଥିଲା ପାୟଲ, ସେ ତାର ବେକେ ପିନ୍ଧିଥିଲା ଚେନ୍। ମା, ପାୟଲ ଆର୍ ଚେନ୍। ହେ ପାୟଲ ଛମ୍ ଛମ୍ ବାଜଲେ ମୁଇଁ ଆର୍ ଚମକି ଝମ୍ ଝମ୍ କରି। ଦୂତୀ ଗୋ, ଧନ ଗୋ, ଆଗୋ ଗୁଡ଼େ ପିନ୍ଧିଥିଲା ପାୟଲ, ସାରା ବେକେ ପିନ୍ଧିଥିଲା ଚେନ୍। ଦୂତୀ ଗୋ, ବେକେ ପିନ୍ଧିଥିଲା ଚେନ୍। ହେଟା କାର ଘର ଭୁଆସେନ ଗୋ, ହେଟା କାର ଘର ଭୁଆସେନ।